ଏ ନୂଆଖାଇ ଜୁହାର। ଆମର ଫୁଲ ଷ୍ଟପ୍ କେ ଦେଖଲ କେଁ? ଫୁଲ ଷ୍ଟପ୍ ସେ ଗଞ୍ଜା ବାଲା, ଗଞ୍ଜା କଟ୍। ଝାଡ଼ା ଯାଇଛେ। ଇଟା ଝାଡ଼ା ଯିବାର ଟାଇମ୍ ଅଛେ ୟାର, ମୋର୍ ଝାଡ଼ା ବାହାରି ଯାଉଛେ ଆରେ। ଦିମାଗ ଖରାପ। ତମେ ଠକୁଛ। ଏନେ ଲୁକି କରି ରଖିଛ ଆମର୍ ପୂର୍ଣ୍ଣ କେ, ଜଣା ପଡଲା ନେ। ଏ ଦଦା ପୂର୍ଣ୍ଣ, କାହିଁ ଗଲୁ ରେ ଦଦା? ମତେ ତୁଇ ଏକଲା କରି। ଚିହ୍ନା ଚିହ୍ନା ଲାଗୁଛେ, ଅବାକ୍ ବବାକ୍ ଲାଗୁଛେ। ଆରେ ଡର ମାରେ ଝାଡ଼ା ମୋର୍ ଯାଉଛେ ବାହାରି। ଯେତେ ଗୀତ ଗାଇଲେ ବି ବେଟା ନାଇଁ ଆସେ ନ ବୁଆ। ମୋର୍ ମରବାଟା ପକ୍କା ହେଇଗଲାନ, ଜଣା ପଡିଗଲାନ। କାହିଁ ଗଲୁ? କାଏଁ କାନ୍ଦୁଛୁ ରେ ଯେ? କାଏଁ ଯେ କାନ୍ଦୁଛେଁ? Oh, no, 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 no. ଶଳା ବେଇମାନ! ମୁଇଁ ତୋର୍ ଭରସା ନେ କେଡ଼େ କେଡ଼େ ଝମେଲା କରିଦେଲି ନ। ତୁଇ କହୁଛୁ କାହିଁ ଯାଇଥିଲୁ ବୋ? କାହିଁ ଯାଇଥିଲି? ତ ଆସଲାର ଗୁଟେ କି ମାରିଦେଲା ଯେ ତେରେ ପାରଲେ ହେଠି ପଡଲି ଆଡ଼େ ଫୁଟବଲ ମାରି। ତୋକେ ମାରଲା ନାଇଁ? ଏବେ ମୋର୍ ପାଲି। ए दादा, टेंशन लेने का नहीं, बदला लूंगा। सुन, ଯେତେ ବି ଗାଲି ଗଲୌଜ, ସଂସାରର ଗାଲି ଇଟାକେ ଦେଇଦେଲି ନ ରେ ଦାଦା। ଖାଲି ଗୁଟେ କାମ ଛାଡ଼ି ଦେଇଛେଁ। ଖାଲି ମାର୍ ଲଗା ଗୁଟେ ଛାଡ଼ି ଦେଇଛେଁ ରେ ଭାଇ, ହେଟା ତୁଇ ସମ୍ଭାଲ। ଠିକ୍ ଅଛେ, ବୁଝଲୁ ତ? ଆବେ, ସମ୍ଭାଲବା, ହେଁ? ତାହେଲେ ତ ବଡ଼ ଭାଇ ମୋ ସହିତ ଲାଗିବ ନାଇଁ? ଆବେ, ଆବେ। ମାର୍ ଲାଗ, ମୁଇଁ କେ କହେସି ଆଡ଼େ। ହଁ, ମାର୍ ଲାଗ ରେ, ମାର୍। ତୁଇ ମାର୍ ଲାଗ। ମାର୍ ଲାଗ ହୋ, ହଁ। ଲାଗ ହୋ। ଲାଗେ, ଲାଗେ ହୋ। ଏ, ତୁଇ ଲାଗିଛେ, ମାର୍ ଲାଗବା। ମୁଇଁ ମାର୍ ମାରି ଲାଗ ହୋ, ଲାଗ। ଏ, ମୁଇଁ ପଲୁଛେ, ତୁଇ ମାର୍। ହଁ, ଧର୍ ତ କିନି ହୋ, ପଲୁଛେ ହୋ। ଖାଲି ମୋକେ ରିସ ଜଣେ ହେ ବି ହୋ, ଆମର୍ ପାର୍ଟି ପଲେଲା। ମୁଇଁ ଡାକି ଆନୁଛେଁ। ତୁ ଆଜି ମୋ ହାତରୁ ଖସିକି ଯାଇପାରିବୁନି। ओए, ओए, तेरे को क्या लगता है मैं डर गया? हम जाने हैं, हम ପାଛୁ ବାଟ में भी भाग। ଆବେ, ସେ ଡରିକି ଚାଲିଗଲା ବୋଲି ତୁ କଣ ନିଜକୁ ନିଜେ ସିଂହ ବୋଲି ଭାବୁଛୁ ବେ? ଆଉ ଆବେ ଦେଖ, ଦେଖ ତ ଜେକ୍ସର କଣ ଅବସ୍ଥା ହେଇଛି। ସେ ମତେ ଦେଖି କେମିତି ଡରିକି ଭାଗୁଛି ଦେଖ। ଆବେ, ଏ ମହେଶ୍ୱରକୁ ଚିହ୍ନିଲୁ ବେ? ଏ ମହେଶ୍ୱର ଯଦି ଏଠି ରାଗିଯିବ ନା, ଏଠି ପ୍ରଳୟଙ୍କାରୀ ବାତ୍ୟା ପାଲଟି ଯିବ। ଆବେ! ତୋ ଜୀବନ ପ୍ରତି ଯଦି ଆଶା ଅଛି, ତାହେଲେ ଏଠୁ ଚାଲି ଯା, ନହେଲେ। ଆବେ, ବେଶୀ ତ ବଡ଼ି ବଡ଼ି କଥା କହୁଛୁ। ମୁଁ ଥିବା ଯାଏ ତୁ ଏ ଝିଅର କିଛି ମଧ୍ୟ କରିପାରିବୁନି। ଆବେ, ଯଦି ଦେହରେ ଶକ୍ତି ଅଛି, ତ ଆଗେଇ ଆ। ଦେଖିବୁ ଏ ଚନ୍ଦନ ଆଜି ତ କ୍ଷତ୍ରିୟପଣର କେମିତି କଳଙ୍କର ଦାଗ ଲିଭେଇବ ବେ, କଳଙ୍କର ଦାଗ। ମୁଁ ଭଲରେ ଭଲରେ କହୁଥିଲି, ତୋ ଜୀବନ ପ୍ରତି ଆଶା ଅଛି, ତାହେଲେ ଏଠୁ ଚାଲି ଯା। ବୁଝିଲୁ? ଆବେ, କହୁଛି ନା, ଦେହରେ ଶକ୍ତି ଅଛି ତ ଏ ଚନ୍ଦନ ସହିତ ଲଢ଼, ନହେଲେ ଏଠାରୁ ଚାଲିଯା। ଜାଣିଲି, ତୋର ଆଉ ଜୀବନ ପ୍ରତି ଲୋଭ ନାହିଁ। ଠିକ ଅଛି, ତୋ ଇଚ୍ଛା ବି ମୁଁ ପୂରଣ କରିଦେଉଛି। ଆବେ, ହଁ, ମରିବା ପାଇଁ ପ୍ରସ୍ତୁତ ହୋଇଥା ବେ।